ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་ད་སོང་པ་སང་ན་དེ་ནེ་དེ་རིང་ང་དང་སློབ་ཚན་པོ་ཁེ་ཏེ་ན་དེ་ནེ་ཤོ་ལོ་ཀ་གསུམ་པ་ག་ཁེ་ཏེ་ན་ཨེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་དེ་ནེ་བཤེས་པའི་སྤྲིངས་ཡིག་ཧ་ལེ། སོང་པ་སང་ན་ད་བཤེས་པའི་སྤྲིངས་ཡིག་ཨེ་ནེ་ཤོ་ལོ་ཀ་གསུམ་པའི་ནང་ཨེ་ནེ་ཅི་གསུངས་སེ་འདུག་ཞུ་ན། ཐུབ་པ་ཆེན་པོ་བཀའ་ནི་སྙན་དགུ་ཞིག། ཁྱོད་ཀྱི་ཐུགས་སུ་ལྟ་ཡང་ཆུད་མོད་ཀྱི། རྡོ་ཐལ་ལ་བགྱིས་དགུང་ཟླའི་འོད་ཀྱིས་ནི། ཆེས་དཀར་ཉིད་དུ་ཅི་སྟེ་མི་བགྱིད་ལགས། གསུངས་སེ་འདུག་ག་ལེ། ཨེ་ནེ་ད་དེ་ཀ་ན་ཁེ་ཏེ་ན་ཨེ་ནེ་ཅི་གསུངས་ཏེ་ནོག་ཟེར་ན། ཨེ་ནེ་ད་ཨིན་ན་ཟུག་གི་དེ་ནེ་ག་ཁེ་ཏེ་ན་དེ་ནེ་ཤོ་ལོ་ཀ་གསུམ་པའོ་ཁེ་ཏེ་ན་ཨེ་ནེ་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཨེ་ནེ་ག་མགོན་པོ་ག་ཟེར་ང་དང་ཁོང་རང་གི་དེ་ནེ་ཆོས་གྲོགས་ཡང་མེན་ན་ཁོང་རང་གི་ཨེ་ནེ་ག་མཛའ་བཤེས། ཧ་ལེ། ཨེ་ནེ་མཛའ་བཤེས་སམ་ཨེ་ནེ་ཆོས་གྲོགས་ཨེ་ནེ་ག་རྒྱལ་པོ་ཨེ་ནེ་བདེ་སྤྱོད་བཟང་པོ་ལ་ཨེ་ནེ་ག་ཁེ་ཏེ་ན་ད་འདི་ཉེ་རང་ང་ཨེ་ནེ་ཕན་ཐོགས་བདེན་པའི་རང་ཡོང་ཅ་ཨིན་ནོག་ཟེར་ཁན་པོ་ཁེ་ཏེ་ན་དེ་ཀ་ན་ཞལ་ཏ་འོ་དེ་གསུངས་ཏེ་ནོག། ད་དེ་ཀ་ན་ཁེ་ཏེ་ན་ཨེ་ནེ་ཨིན་ན་ཟུག་གི་དེ་ནེ་ག་རྒྱལ་པོ་བདེ་སྤྱོད་བཟང་པོ་ཨེ་ནེ་མདང་གོ་མ་ན་གསུངས་ཁན་ནང་ཙོགས་ལ་ཡོན་ཏན་རང་བཞིན་དགེ་འོས་ཟེར་པ་སང་ན་བདེན་པ་དེ་ནེ་ང་ག་ཁེ་ཏེ་ན་ཨིན་ན་ཟུག་གི་དེ་ནེ་འཇིག་རྟེན་སྲིད་ཀྱི་སྐྱོང་ལུགས་ཀྱི་དེ་ནེ་ག་ཨེ་ནེ་ཤེས་ཡོན་ཨེ་ནེ་མ་ན་ཕུན་སུམ་ཚོགས་པ་དང་ལྡན་པར་མ་ཟད་ཨེ་ནེ་ཆོས་ཀྱི་གནས་ལུགས་ཡང་ཨེ་ནེ་ག་རྟོགས་པའི་ཨེ་ནེ་ག་ཤེས་ཡོན་ཨེ་ནེ་ཕུན་སུམ་ཚོགས་པ་དང་ལྡན་ཏེ་ཡོད་ཁན་པོ་ཨེ་ནེ་ག་ཁོང་རང་གི་དེ་ནེ་ག་ཡང་མེན་ན་ང་དང་དགེ་རྒན་ཆོས་གྲོགས་ཨེ་ནེ་མགོན་པོ་ཀླུ་སྒྲུབ་ཀྱིས་ཨེ་ནེ་དག་ས་ཚིག་གུན་གསུང་སྟངས་ཨེ་ཀ་ན་ང་དང་ཧ་གོ་སྟེ་ཡོང་འདུག་ག་ལེ། ཨེ་ནེ་བདེན་པ་རང་ཨེ་ནེ་རྒྱལ་པོ་བདེ་སྤྱོད་བཟང་པོའང་ཁེ་ཏེ་ན་ང་དང་ཆོས་ཀྱི་གོ་རྟོགས་མ་ཨེ་ནེ་བཟང་པོ་དང་མ་དེ་ནེ་རྒྱ་ཆེན་མོ་དང་ཡོད་ཁན་པོ་ཁེ་ཏེ་ན་དག་ས་ཚིག་གུན་ནི་ཨེ་ནེ་གསུངས་ཏེ་ཡོངས་ཏེ་ནོག། ཨེ་ནེ་ད་སོང་པ་སང་ན་དེ་ནེ་ག་ཨེ་ནེ་རྒྱལ་པོ་བདེ་སྤྱོད་བཟང་པོ་ཨ་ལེ། སོང་པ་སང་ན་ད་འདི་དོགས་སློང་གི་ཚུལ་དུ་ཡང་མེན་ན་ང་དང་སྐ་ཨེ་ནེ་ཉེ་རང་ང་དག་ས་ཨིན་ན་ཟུག་ཉེ་རང་ང་ཆོས་ཀྱི་གནས་ལུགས་མང་པོ་ཞིག་མཁྱེན་པ་སང་ན་ཨེ་ནེ་དག་ས་ཉེ་རང་བསམ་མེད་འགྲོ་དང་ཨེ་ནེ་ག་ཨེ་ནེ་ངས་སྙན་ངག་མཁས་པ་ཞིག་ངོ་ན་ཞུ་ཉན་ཆ་མེད། ཨིན་ན་ཡང་ཨེ་ནེ་ང་དང་དཔེ་བོར་ཏེ་ཨེ་ནེ་ག་ཞུ་ཅེས་པོ་ག་ཞུ་ལུགས་ཞུ་སྟངས་པོའང་རྩོམ་ལུགས་རྩོམ་སྟངས་པོ་མ་རྒྱལ་ལེགས་དང་ཕུན་སུམ་ཚོགས་པ་ཞིག་མེད་ན་ཡང་ཨེ་ནེ་བརྗོད་བྱ་ཁེ་ཏེ་ན་སངས་རྒྱས་སི་གསུང་ཟབ་མོ་ཨེ་ནེ་སངས་རྒྱས་སི་བཀའ་དང་དེ་དགོངས་འགྲེལ་ན་གསུངས་པའི་བསླབ་བྱ་ཨིན་པ་སང་ན་འོ་དེ་ཉེ་རང་འདི་ནི་ག་ངེས་པར་དུ་གསན་ན་མཛད། ཨེ་ནེ་ཉེ་རང་གསན་པར་རིགས་ཟེར་ཏེ་གསུངས་ཏེ་འདུག་ག་ལེ། ད་ར་དེ་རིང་དེ་ཀ་ན་ཁེ་ཏེ་ན་ཅི་གསུངས་འདུག་ཟེར་ན། ཐུབ་པ་ཆེན་པོ་བཀའ་ནི་སྙན་དགུ་ཞིག་ཟེར་ཏེ། ཐུབ་པ་ཟེར་ན་ང་དང་ས་ལེ་ག་ཁེ་ཏེ་ན་ཐུབ་པ་ཆེན་པོ་ཟེར་ཁན་པོ་ཅིག་ཨེ་ནེ་སངས་རྒྱས་ཀྱི་མཚན་ཨིན་ནོག་ཧ་ལེ། དེ་དཔེར་ན་ང་དང་སངས་རྒྱས་ཤཱཀྱ་ཐུབ་པ་ལ་ཨེ་ནེ་ཤཱཀྱ་ཐུབ་པ་ཟེར་འདུག་ག་ལེ། ཧ་ལེ། སོང་པ་སང་ན་ཨེ་ནེ་ཤཱཀྱ་ཐུབ་པ་ཟེར་ཁན་པོ་ཅིག་ད་ག་ཁེ་ཏེ་ན་ཨེ་ནེ་སངས་རྒྱས་སི་མཚན་དེ་ནང་ཐུབ་པ་ཆེན་པོ་ཟེར་ཁན་པོ་ཅིག་ཨེ་ནེ་ག་ཁེ་ཏེ་ན་སངས་རྒྱས་སི་ནང་ཡང་དེ་ནེ་སངས་རྒྱས་ཡང་ན་ང་དང་མདོར་བསྡུ་ན་ཨེ་ནེ་ད་ང་དང་སྒྲིབ་པ་གཉིས་ཨེ་ནེ་མ་ལུས་པ་སྤངས་པའི་ཨེ་ནེ་ཤེས་བྱའི་ཐམས་ཅད་ལ་བློ་གྲོས་རྒྱས་པ་སང་ན་ཨེ་ནེ་ང་དང་ཐུབ་པ་ཆེན་པོ་ཞུ་ནོག། ད་རྡོག་རྡོག་ཅོ་ན། ད་ཨིན་ན་ཟུག་གི་ཐུབ་པ་ཟེར་ཁན་ནི་ཚིག་པོ་ཁེ་ཏེ་ན་ང་དང་ཐུབ་ཐུབ་ཟེར་ཁན་པོ་ཅིག་ང་ཐུབ་ཅེས་རག་ང་ཐུབ་ཅེས་མི་ནག་ཟེར་ཁན་ནི་ཚིག་ཅིག་ཡོང་མེད་ད། དེ་ན་ནོག་ཐ་ཞབས་ཀྱུ་ཐུ་བ་ཐུབ། ད་དེ་ཀ་ན་ཨེ་ནེ་སངས་རྒྱས་ཐམས་ཅད་ཨེ་ནེ་ཅི་ཐུབ་ཡོད་ཀྱག་ཟེར་ན་སངས་རྒྱས་ཐམས་ཅད་ཁེ་ཏེ་ན་ཨེ་ནེ་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་ཨེ་ནེ་ཐམས་ཅད་ཨེ་ནེ་སྤངས་པ་ཨིན་པ་སང་ན་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་ལ་རྒྱལ་ཏེ་ཨིན་པ་སང་ན་འོ་ད་དེ་ནེ་ག་ཁེ་ཏེ་ན་ཉོན་མོངས་པ་དང་ཤེས་བྱའི་སྒྲིབ་པ་སྤངས་པ་ཐུབ་པ། སྤངས་ཐུབ་པ། དེ་ན་ཙོགས་ལ་ཨེ་ནེ་རང་གི་ཁོང་རང་གི་སྐུ་གསུང་ཐུགས་པོ་ཁེ་ཏེ་ན་ཨེ་ནེ་ཉོན་མོངས་པ་དང་སྡིག་པ་མི་དགེ་བའི་ཕྱོགས་ལ་བཀག་ཐུབ་པ། འོ་དེའོ་སྤང་ཐུབ་ཁན་ཨིན་པ་སང་ན་ཨེ་ནེ་སངས་རྒྱས་བཅོམ་ལྡན་འདས་ཚང་མ་ལ་སངས་རྒྱས་ཐམས་ཅད་ལ་ང་དང་ཐུབ་པ་ཟེར་ཏེ་ཞུ་ཆོག་ག་ནོག་ཧ་ལེ། སོང་པ་སང་ན་ཐུབ་པ་ཆེན་པོ་ཟེར་ཁན་པོ་ཅིག་ཨེ་ནེ་ཐུབ་པའི་ནང་ཡང་ཐུབ་པ། ཨེ་ནེ་བཀའ་ནི་ཟེར་ན་སངས་རྒྱས་སི་བཀའ་ཟེར་ཁན་པོ་ཅིག་ང་དང་སངས་རྒྱས་སི་ཨེ་ནེ་གསུངས་པའམ་སངས་རྒྱས་སི་ག་ཁེ་ཏེ་ན་གདམས་པའོ་ལ་ཁེ་ཏེ་ན་ང་དང་ཅི་ཞུ་ནོག་སངས་རྒྱས་ཀྱི་བཀའ་ཞུ་ནོག། དུས་རྒྱུན་ན་ང་དང་བཀའ་འགྱུར་ཟེར་ས་ན་ཨེ་ནེ་སངས་རྒྱས་སི་གསུང་པོ་ལ་བཀའ་འགྱུར། ཨེ་ནེ་སངས་རྒྱས་སི་གསུང་པོ་ཁེ་ཏེ་ན་ཨེ་ནེ་ཀུ་ལེ་ཀུ་ལེ་ང་དང་གདུལ་བྱ་དང་ང་དང་རྣམས་ སྐབས་དེ་དུས་རྒྱ་གར་ལ་ཡིན་ན་ཡང་ག་ཁེ་ཏེ་ན་སངས་རྒྱས་སི་ཀུ་ལེ་ཀུ་ལེ་སངས་རྒྱས་སི་གསུང་པོ་ཧ་མ་གོ་བ་སང་ན་ལོ་ཙཱ་བ་དང་པཎྜི་ཏ་དང་ཁོང་རང་རྣམས་ཀྱིས་སངས་རྒྱས་སི་གསུང་པོ་ཡང་བཀྲོལ་ཏེ་ལྷ་མོ་བཅོས་ཏེ་ང་ཏང་ཧ་གོ་ཅེས་མཛད་པ་སང་ན་དེ་ལ་ང་ཏང་ཅི་ཅོ་ནོག། བསྟན་བཅོས་སང་ཞུ་ནོག། བསྟན་འགྱུར་ཞུ་མི་ནོག། སོང་པ་སང་ན་ད་བཀའ་འགྱུར་ཟེར་མཁན་པོ་ཅིག་སངས་རྒྱས་བཅོམ་ལྡན་འདས་ཀྱིས་ཆོས་སྐོར་རིམ་པ་གསུམ་ལ་སོགས་པའི་གསུང་ཙམ་ཞིག་གསུངས་ཏེ་ཡོད་ན་འོ་དེ་ཚང་མ་ཁེ་ཏེ་ན་བཀའ་འགྱུར། དེ་དགོངས་པ་འགྲེལ་བ་ཡང་མེན་ན་དེ་ལ་ང་ཏང་བཀྲོལ་བརྒྱབ་སྟེ་ཡང་མེན་ན་འགྲེལ་བཤད་བརྒྱབ་སྟེ་སངས་རྒྱས་བཅོམ་ལྡན་འདས་མ་ཡིན་མཁན་ནི་ག་རྒྱ་གར་གྱི་མཁས་པ་རྣམས་ཀྱིས་སངས་རྒྱས་སི་བཀའ་ལ་སངས་རྒྱས་སི་བཀའ་འགྱུར་པོ་ལ་འགྲེལ་བཤད་བརྒྱབ་སྟེ་ཡོད་མཁན་ནི་དེ་ནི་གསུང་ཀུན་ལ་ཁེ་ཏེ་ན་ཅི་ཞུ་ནོག། བསྟན་འགྱུར་ཞུ་ནོག་ཧ་ལེ། སོང་པ་སང་ན་ང་ཏང་བཀའ་འགྱུར་པོ་ཏི་100་ཐལ་ཅིག་ཡོད་དེ་ནོག། བསྟན་འགྱུར་པོ་ཏི་200་ཐལ་ཅིག་ཡོད་དེ་ནོག། སོང་པ་སང་ན་ཐུབ་པ་ཆེན་པོའི་བཀའ་ནི་མདོར་བསྡུ་ན་སངས་རྒྱས་སི་བཀའ་ཡང་མེན་ན་སངས་རྒྱས་སི་གསུང་ཟབ་མོ་ཡང་མེན་ན་སངས་རྒྱས་སི་ཆོས་སྐོར་པོ་ནི་སྙན་དགུ་ཞིག། ཧ་ལེ། སྙན་དགུ་ཞིག་ཟེར་མཁན་པོ་སྙན་པོ་ཟེར་མཁན་པོ་ཅིག་བདེན་པ་སངས་རྒྱས་སི་གསུང་པོ་ཁེ་ཏེ་ན་སུ་གདུལ་བྱ་ཞིག་གིས་ང་ཏང་ཉམས་ཆོག་ག་ཚོར་མཁན་པོ་ཅིག་དཔེར་ན་ང་ཏང་རྣ་བས་ཐོས་མཁན་པོ་ཅིག་བདེན་པ་ཁོ་བསླབ་བྱ་བཟང་པོ་ཞིག་དང་གསུང་ཟབ་མོ་ཞིག་ཡིན་པ་སང་ན་སྙན་པོ་མ་གཏོགས་མ་སྙན་པ་ཅི་ཡང་གོ་ཅེས་མེད་པ་སང་ན། དེ་ཀ་ན་དོན་དག་སྒྲུབ་བྱ་ཞིག་ཡོད་མཁན་མ་གཏོགས་དོན་མེད་ཀྱི་གསུང་ཞིག་མ་ཡིན་པ་སང་ན། དེ་ཀ་ན་རང་ང་ཕན་ཐོགས་ཡོད་མཁན་ཞིག་མ་གཏོགས་ཕན་ཐོགས་མེད་མཁན་ནི་ག་ང་ཏང་སྒྲ་ཞིག་མ་ཡིན་པ་སང་ན་བདེན་པ་སངས་རྒྱས་སི་གསུང་པོ་ཁེ་ཏེ་ན་ཅི་ནི་བཀའ་ཁེ་ཏེ་ན་ཅི་ནོག་ཟེར་ན་སྙན་དགུ་ཞིག། ད་ང་ཏང་ཨི་ཀ་ན་དག་ས་ཟླ་འོག་ག་ཞབས་ཀྱུ་གུ་ཟེར་འདུག་ག་ལེ། གུ་ཟེར་མཁན་པོ་ཁེ་ཏེ་ན་སངས་རྒྱས་སི་གསུང་པོ་ཁེ་ཏེ་ན་སྙན་པོ་ཞིག་མ་གཏོགས་མ་སྙན་པ་ཅིག་མ་ན་རྩ་བ་སྙིང་ན་མེད་ཀྱག་ཟེར་ནོག། མདོར་བསྡུ་ན་སུ་དང་སུ་ཞིག་ལའང་སྐྱེ་བོ་ཐམས་ཅད་ལ་སྙན་པོ་མི་སུ་དང་སུ་ཞིག་ཡིན་ན་ཡང་སྙན་པོ་གོ་ཤེས་ཤིག་དང་དོན་དག་དང་ལྡན་མཁན་ཞིག་དང་ག་ཕུན་སུམ་ཚོགས་པ་ཞིག་ཡིན་ནོག་ཟེར། དུས་རྒྱུན་ན་ང་ཏང་སངས་རྒྱས་སི་གསུང་པོ་ལ་ཁེ་ཏེ་ན་གསུང་དབྱངས་ཡན་ལག་60་རྒྱན་ཟེར་ཏེ་ཡོང་ངམ་ཅ་མེད་ན་སངས་རྒྱས་སི་གསུང་པོ་ཁེ་ཏེ་ན་བདེན་པ་ང་ཏང་ག་ཁེ་ཏེ་ན་བདུད་རྩི་ལྟ་བུའི་ག་གསུང་ཅིག་ཡིན་ནོག། དེ་ན་ཙོགས་ལ་ང་ཏང་ག་ཁེ་ཏེ་ན་སྦྲང་རྩི་ལྟ་བུའི་གསུང་ཞིག་ཡིན་ནོག། ག་སྦྲང་རྩི་ཁེ་ཏེ་ན་མི་སུ་ཞིག་གི་ཁའི་ནང་སླེབས་ན་ཡང་མངར་མོ་ཡོད་ཀྱག་མ་གཏོགས་ཁན་ཏེ་དང་སྐྱུར་མོ་དང་རོ་མི་ཞིམ་པ་རྩ་བ་སྙིང་ན་མེད་ཀྱག་ལེ། དེ་ན་སོང་པ་སང་ན་སངས་རྒྱས་སི་གསུང་པོའང་ཁེ་ཏེ་ན་བདེན་པ་སྙན་དགུ་སྙན་པ་འབའ་ཞིག་ཡང་ན་སྙན་པོ་ཡིན་ནོག་མ་གཏོགས་དེ་ནི་སྙན་པོ་མིན་མཁན་ཅིག་རྩ་བ་སྙིང་ན་མེད་ཀྱག་ཞུ་ནོག། ཧ་ལེ། སོང་པ་སང་ན་ད་ཁྱོད་ཀྱི་ཐུགས་སུ། ཁྱོད་ཀྱི་ཐུགས་སུ་ཟེར་ན་སུ། རྒྱལ་པོ་བདེ་སྤྱོད་བཟང་པོ། ད་ང་ཏང་དག་ས་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་ཙ་ན་དངོས་སུ་གསུངས་ས་རྒྱལ་པོ་བདེ་སྤྱོད་བཟང་པོ་སོང་པ་སང་ན་དངོས་སུ་གསུངས་ས་ད་རྒྱལ་པོ་བདེ་སྤྱོད་བཟང་པོ་ཡིན་ནོག། ད་བརྒྱུད་ན་ང་ཏང་ཚང་མ་གསུངས་ཏེ་ནོག། ད་ང་ཏང་ཚང་མ་བར་བར་ལ་ཨི་ཟུག་ཡོང་ཆ་ནོག། དཔེར་ན་ང་ཏང་ང་བཤེས་སྤྲིང་ང་སློབ་སྦྱོང་ཅོ་དགོས་ཤེས་ཤེས་ཅི་རག། ང་ཨི་བཀའ་ཆོས་ངོ་ཉན་དགོས་ཤེས་ཤེས་ཅི་རག། ང་རང་ཆོས་འགྲིག་ཙམ་ཤེས་སེ་བསམ་མཁན་ཅིག་ང་ཏང་ཁེངས་པའི་ང་རྒྱལ་ཅིག་ཡོང་ང་ནོག། སོང་པ་སང་ན་དག་ས་དེ་ཀ་ཅི་གསུངས་ཏེ་ནོག། རྒྱལ་པོ་ཉེ་རང་ཨིན་ན་ཟུག་ཆོས་ཀྱི་གནས་ལུགས་མཁྱེན་ནེད་ན་ཡང་ཟེར་ཏེ་ནོག། ཧ་ལེ། མཁྱེན་ནེད་ན་ཡང་ད་རུང་ཡང་ཉེ་རང་མཁྱེན་པ་རྒྱས་ཤེས་ཡང་མེད་ན་ད་རུང་ཡང་ཉེ་རང་ཕན་ཐོགས་དེའུ་ཉན་ཏེ་དེའུ་སློབ་སྦྱོང་ཅོས་ཏེ་དེ་ནང་ལམ་ན་འགྲུལ་ན་ཉེ་རང་ཕན་ཐོགས་ཁེ་ཏེ་ན་100%་ཡོད་དེ་ནོག་གསུང་ཅེས་སི་ཕི་ཡ་ཁྱོད་ཀྱི་ཐུགས་སུ། ཧ་ལེ། ལྟ་ཡང་ཟེར་ན་ཁྱོད་ཀྱི་ཐུགས་སུ་ཆུད་ཀྱང་ཟེར་ཏོ། ཧ་ལེ། ཉེ་རང་སངས་རྒྱས་སི་བཀའ་གནང་སྟེ་དགོངས་འགྲེལ་གྱི་དེ་ནི་ག་སྙིང་དོན་ཚང་མ་ཨིན་ན་ཟུག་གི་མཁྱེན་ནེད་ན་ཡང་ཟེར་ཏེ་ནོག། ཧ་ལེ། ཆུད་མོད་ཀྱི་ཟེར་ན་ཉེ་རང་ཐུགས་ལ་ཆུད་ན་ཡང་ཟེར་ཏོ། ཉེ་རང་མཁྱེན་ཏེ་ཡོད་ན་ཡང་ད་དོན་དག་པོ་ཅི་སོང་། ཧ་ལེ། ཐུབ་པ་ཆེན་པོའི་བཀའ་ནི་སྙན་དགུ་ཞིག། ཁྱོད་ཀྱི་ཐུགས་སུ་ལྟ་ཡང་ཆུད་མོད་ཀྱི། སངས་རྒྱས་བཅོམ་ལྡན་འདས་ཀྱི་བཀའི་དེ་ནི་དགོངས་དོན་ཡང་མེད་ན་བཀའི་རྣམ་གཞག་ཡང་མེད་ན་བཀའི་ག་དོན་དག་ཚང་མ་ཉེ་རང་མཁྱེན་ནེད་ན་ཡང་ཟེར་ཏེ་ནོག། ཧ་ལེ། ཉེ་རང་མཁྱེན་ནེད་ན་ཡང་ཟེར་པ་སང་ན་ད་ང་དེ་རིང་ཉེ་རང་ང་ཞུ་ཅེས་པོ་ཁེ་ཏེ་ན་ཉེ་རང་མ་མཁྱེན་མཁན་ཅིག་ཞུ་ཅེས་མེད་ན་ཡང་ཉེ་རང་མཁྱེན་མཁན་ཅིག་ཞུ་ཅེས་ཨིན་ན་ཡང་ཟེར་ཏེ་ནོག། རྡོ་ཐལ་ལས་བགྱིས་དགུང་ཟླའི་འོད་ཀྱིས་ནི། ཆེས་དཀར་ཉིད་དུ་ཅི་སྟེ་མི་བགྱིད་ལགས། ད་དེ་ཀ་ན་ང་དཔེ་མ་བདེ་མོ་གསུངས་སེ་འདུག་ག་ལེ། རྡོ་ཐལ་ཟེར་མཁན་པོ་ཅིག་ང་ཏང་ཧ་ལེ་རྡོའི་ཐལ་བ་ཟེར་ནོག། རྡོའི་ཐལ་བ་ཟེར་མཁན་པོ་ཅིག་དཔེར་ན་ང་ཏང་ཐལ་བ་མང་ཆེ་ད་རྡོའི་ཐལ་བ་ཙོགས་ཨིན་ནོག་ཧ་ལེ། ཨིན་ན་ཟུག་གི་ད་དེ་ནི་དག་ས་དེ་ཀ་རྡོ་ཐལ་ཟེར་མཁན་པོ་ཅིག་ང་ཏང་དཀར་རྩི་ཡོང་ཆ་མེད་ན་དཀར་རྩི་ག་ཁེ་ཏེ་ན་ང་ཏང་བྲག་ནང་ཡང་མེད་ན་རི་ནང་དཀར་རྩི་བིང་ང་ནོག་པ། དེ་ན་ཙོགས་ལ་ང་ཏང་རྩི་དམར་པོའང་བིང་ང་ནོག། དེ་ན་ཙོགས་ལ་ང་ཏང་རྩི་སེར་པོའང་བིང་ང་ནོག། ཨིན་ནའང་དག་ས་དེ་ཀ་ཅི་ཟེར་ཏོང་ཟེར་ན་དཀར་རྩི་ཟེར་ཏོང་། ད་ལ་རྡོ་ཐལ་ཟེར་མཁན་པོ་ཅིག་རྡོའི་ཐལ་བ་དཀར་པོ་དཀར་རྩི་འོ་ཟེར་ཏོང་། ཨེ་ནི་ལས་བགྱིས་གུང་ཟླའི་འོད་ཀྱིས་ནི། འོ་ད་ག་ཁེ་ཏེ་ན་ང་ཏང་ཁང་པ་བདེ་མོ་ཞིག་བརྩིགས་ཏེ་དེ་ཁང་པ་དཀར་རྩི་ཞུས་ཏེ་ཡོད་ན་ཁང་པ་ཅི་ཆ་ནོག། དཀར་སྐྱ་ཀ་རེ་འདུག་ཅེས་དཀར་ཐིང་ངེ་འདུག་ཅེས་ཞིག་ཁང་པ་ཞིག་ཡོང་ང་ནོག་ག་ཟེར་ཏེ་ནོག། ད་དེ་དཔེ་ཡ་བོར་ཏེ་ནོག་ཧེ་ལེ། སོང་པ་སང་ན་ད་རྡོ་ཐལ་ལས་བགྱིས་ཟེར་མཁན་པོ་ཅིག་ག་ཁང་པ་བདེ་མོ་ཞིག་བརྩིགས་ཏེ་རྡོ་དཀར་རྩི་ཞུ་མཁན་པོ་ཅིག་དེ་ཁང་པ་མང་སྟེ་ཡང་མ་ན་དཀར་པེག་ཡོང་འདུག་ག་ཟེར་ཏེ་ནོག། དེ་ཡོང་ང་ནོག། ད་ཡོད་ཡིན་ན་ཟུ་ཡི་དཀར་པོ་ཡོད་ན་ཡང་། ཧ་ལེ། གུང་ཟླའི་འོད་ཀྱིས་ནི་ཟེར་ན་གུང་ཟེར་མཁན་པོ་ཅིག་ང་ཏང་ནམ་མི་གུང་ཟེར་ར་མེད་ད་ཧ་ལེ། དཔེར་ན་ག་གུང་གི་ཉི་མ་ཟེར་ན་ཨེ་ནི་ནམ་མི་ཉི་མ་ཟེར་ཏེ་ནོག། ད་ང་ཏང་གུང་གི་ཟླ་བ་ཟེར་ན་ནམ་མི་ཟླ་བ་ཟེར་ཏེ་ནོག། སོང་པ་སང་ན་གུང་ཟླའི་ཟེར་མཁན་པོ་ཅིག་གུང་ཟླ་ཟེར་མཁན་པོ་ཅིག་སོང་ནམ་མི་ཟླ་བ། ཡིན་ན་ཟུག་གི་ཨེ་ནི་ག་ཁང་པ་དཀར་པོ་ལ་ཁོ་རང་རང་བཞིན་ནི་ཁོ་རང་མདོག་པོའམ་དཀར་པོའམ་སྐྱ་སིང་ངེ་དཀར་སང་ངེ་ཡོད་ན་ཡང་ཟེར་ཏེ་ནོག། དེ་བོ་ཨེ་ནི་ག་ང་ཏང་སྟོན་ཀའི་ཟླ་བ། ཡང་མེན་ན་སྟོན་ཀའི་ཟླ་བ་ཟེར་ན་ནམ་མི་ཟླ་བའི་འོད་མདངས་པོ་ཅིག་ཕོག་མཁན་པོ་ཅིག་ཡང་དཀར་པེ་ཀ་ཡང་དཀར་པོ་ཞིག་དོ་བ་སང་མཛེས་ས་ཞིག་དོ་བ་སང་དཀར་ར་ཞིག་ང་ཏང་མཐོང་འདུག་ག་ཟེར་ཏེ་ནོག། སོང་པ་སང་ན་ཨེ་ནི་ག་ཟླ་བའི་ཁང་པ་དཀར་པོ་ཟླ་བའི་འོད་ཕོག་ཙ་ན། ཨེ་ནི་ཁོ་རང་ཡིན་ན་ཟུག་ཁོ་རང་དཀར་པོ་ཡོད་དེ་ནོག། ད་ཟླ་བའི་འོད་པོ་ཕོག་མཁན་པོ་ཅིག་ཡང་དཀར་པེ་ནང་ཡང་དཀར་པོ་མཛེས་པོ་ཞིག་མཐོང་འདུག་ག་ཟེར་ཏེ་ནོག། དཔེར་ན་ང་ཏང་གངས་རི་ཡིན་ན་ཟུག་ཁོ་རང་རང་བཞིན་པོ་དཀར་པོ་ཡོད་དེ་ནོག། དོ་བ་ཡང་ང་ཏང་ཚེས་པ་15འི་ཟླ་བ་སྟོན་ནི་དོ་ཡང་སྟོན་ནི་ཟླ་བ་ཀུན་ཁེ་ཏེ་ན་མང་སྟེ་ཡང་གསལ་པོ་ཡོང་ང་ནོག། ཧ་ལེ་ང་ཏང་ཡིན་ན་ཟུག་དབྱར་དགུན་སྟོན་དཔྱིད་ཟེར་མཁན་པོ་ཅིག་ང་ཏང་དུས་བཞི་ལ་དབྱེ་བ་ཕེ་ནོག་པ། ལོ་གཅིག་པོའི་ནང་ལོ་གཅིག་པོ་དུས་བཞི་བ་ཡི་ཕན་པོ་སྟོན་པོ་ཁེ་ཏེ་ན་དབྱར་ལ་ཆར་པ་ཅི་དང་མང་པོ་བཏང་ཡོད་པ་སང་ན་བར་སྣང་གི་དཀྱིལ་ན་ཨེ་ནི་རྡུལ་གྱི་རིགས་དང་འོ་ཟུག་གི་དེ་ནི་ང་ཏང་ག་ནག་ནོག་གི་རིགས་ཚང་མ་ཉུང་ཙེ་སོང་སྟེ་ཡོད་པ་སང་ན་ཨེ་ནི་སྟོན་གྱི་ཟླ་བ་ཁེ་ཏེ་ན་དབྱར་རི་ཟླ་བ་སང་ཡང་གསལ་ལ་ཞིག་ཡོད་ཀྱག། དགུན་ནི་ཟླ་བ་སང་ཡང་གསལ་ལ་ཞིག་ཡོད་ཀྱག། ཨེ་ནི་དཔྱིད་དི་ཟླ་བ་སང་ཡང་གསལ་ལ་ཞིག་ཡོད་པ་སང་ན་སྟོན་གྱི་ཚེས་པ་15འི་ཟླ་བ་ག་ཁང་པ་ང་ཏང་ཨེ་ནི་ཕོ་བྲང་ཡང་མེན་ན་རྩི་དཀར་པོ་བཏང་མཁན་ཅིག་ག་ཡོད་མཁན་ཅིག་ག་ཕོག་མཁན་པོ་ཅིག་དཀར་པོའི་ནང་ཡང་དཀར་པོ་བདེ་མོ་ཞིག་དང་ཡང་དཀར་པོ་མཛེས་པོ་ཞིག་མཐོང་འདུག་ག་ཟེར་ཏེ་ནོག། འོ་ད་དེ་ན་ཙོགས་ལ་ཨེ་ནི་ང་ཏང་བཤེས་སྤྲིང་པོའང་ཁེ་ཏེ་ན་རྒྱལ་པོ་བདེ་སྤྱོད་བཟང་པོ་ཉེ་རང་ང་སྔར་མ་མཁྱེན་མཁན་ཅིག་དང་སྔར་ཉེ་རང་ང་མ་གོ་མཁན་ཅིག་དང་སྔར་ཉེ་རང་ང་ཐོས་པ་མ་བསགས་མཁན་ཅིག་ད་ངས་སོ་མ་ཞུ་ཅེས་ཤིག་ཅང་མེད། ཡིན་ན་ཡང་ཉེ་རང་ངི་དག་ས་མཁྱེན་ཏེ་ཡོད་མཁན་དེ་ནས་ཀ་ངས་ད་རུང་དེའུ་བཤེས་སྤྲིང་པོ་ཞུ་ན་ཉེ་རང་ངི་ཨེ་ནི་མཁྱེན་པའོ་ཨེ་ནི་ཡང་ད་རུང་ང་སང་ཟབ་པ་དང་ད་རུང་ང་སང་ཨེ་ནི་ཆོས་ཀྱི་གནས་ལུགས་གཏིང་རིང་ང་རྟོགས་ཅེས་དང་ད་རུང་ང་སང་ཉེ་རང་མཁྱེན་པ་རྒྱས་ཤེས་ལ་100%་ཕན་ཐོགས་ཡོང་ཅེས་ཡོད་མོལ་ཏེ། ད་མགོན་པོ་ཀླུ་སྒྲུབ་ཀྱིས་དེ་ནས་ག་ཁོང་རང་གི་ཆོས་ཀྱི་གྲོགས་པོ་ཨེ་ནི་ག་རྒྱལ་པོ་བདེ་སྤྱོད་བཟང་པོ་ལ་འོ་ད་ཞིབ་གསལ་བཅོས་ཏེ་ང་ཏང་ཞུན་ཅིག་དང་ཡོངས་ཏེ་ནོག་ཧ་ལེ། སོང་པ་སང་ན་ཅི་སོང་རྡོ་ཐལ་ལས་བགྱིས་ཟེར་མཁན་པོ་ཅིག་རྡོའི་ཐལ་བ་ཨེ་ནི་ཟེར་མཁན་པོ་ཅིག་ཅི་སོང་དཀར་རྩི་ཞུ་མཁན་ནི་ཁང་པ་དཀར་པོ་ལ་ཨེ་ནི་ག་ང་ཏང་ཟླ་བ་འོད་ཕོག་མཁན་པོ་ཅིག་ད་རུང་དཀར་པོའི་ནང་དཀར་པོ་མཐོང་འདུག་ག་དེ་དང་མཛེས་པོའི་ནང་མཛེས་པོ་མཐོང་འདུག་ག་ཟེར་ཏེ་ནོག་ལེ། རྡོ་ཐལ་ལས་བགྱིས་གུང་ཟླའི་འོད་ཀྱིས་ནི། ཆེས་དཀར་ཉིད་དུ་ཅི་སྟེ་མི་བགྱིད་ལགས། ཧ་ལེ་ཆེས་དཀར་བ་ཟེར་ན་ཤིན་ཏུ་དཀར་པོ། དཀར་པོའི་ནང་དཀར་པོ། ཧ་ལེ་ཆེས་ཤིན་ཏུ་དཀར་བ་ཟེར་ན་འོ་ཆེས་དཀར། ཧ་ལེ་ཆེས་དཀར་ཟེར་མཁན་པོ་ཅིག་དཀར་པོའི་ནང་དཀར་པོ་ག་ད་རུང་ཡང་དཀར་པོ། ཧ་ལེ་ག་ཁེ་ཏེ་ན་ཁང་པ་དཀར་པོའི་ཀ་ཟླ་བའི་འོད་དཀར་པོ་ཕོག་མཁན་པོ་ཅིག་ཅི་མཐོང་ནོག། དཀར་པོའི་ནང་ཡང་དཀར་པོ་མཛེས་པོ་ཞིག་མཐོང་ཡོད་པ་སང་ན་ཆེས་དཀར་ཉིད་དུ། ཧ་ལེ་དཀར་པོ་བདེན་པ་རང་དཀར་པོ་ནང་དཀར་པོ་ཅིག་ཡང་མཛེས་པོ་ཞིག་ཅི་སྟེ་མི་བགྱིད་ལགས། ག་ཟུག་གི་མཐོང་བ་མ་ནོག་ཟེར་དང་། ག་ཟུག་གི་མཐོང་བ་མ་ནོག་ཟེར་མཁན་པོ་ཅིག་མཐོང་བ་ནོག་པ་ཟེར་དང་། ད་ང་ཏང་ཧ་ལེ་ག་ཟུག་གི་མཐོང་བ་མ་ནོག་མཐོང་བ་ནོག་པ། དཔེར་ན་ང་ཏང་ཆ་མེད་ཆེ་དང་ཆ་མེད་ཟེར་མཁན་པོ་ཅིག་ག་ཟུག་གི་ཆ་མེད་ཟེར་མཁན་ཅིག་ཡོང་ཆ་མེད་ན། འོ་ཟུག་ག་ཟུག་གི་ཆ་མེད་ཟེར་མཁན་པོ་ཅི་ནོག། ཆ་ནང་ཆ་ཟེར་དང་ཧ་ལེ་100%་ཆེད། ཧ་ལེ་མ་ཆ་ག་ཟུག་གི་འདུག་ཡིན་ཟེར་མཁན་ཙོགས་ཤིག་ག་སོང་པ་སང་ན་ཅི་སྟེ་མི་བགྱིད་ལགས། ཧ་ལེ་ག་ཁེ་ཏེ་ན་ཆེས་མ་ན་དཀར་པོའི་ནང་དཀར་པོ་ཡང་མཛེས་པོ་ཞིག་ག་ཟུག་གི་མཐོང་བ་མ་ནོག་མཐོང་བ་ནོག་ག་ཟེར་ཏེ་ནོག། སོང་པ་སང་ན་ད་དེ་དཔེ་ཡ་བོར་པ་སང་ན་དོན་དག་པོ་ཅི་གསུངས་ཏེ་ནོག་ཟེར་ན། རྒྱལ་པོ་ཉེ་རང་ང་སྔར་མ་ཐོས་མཁན་ཅིག་དང་སྔར་མ་གསན་མཁན་ཅིག་དང་སྔར་ཉེ་རང་ང་མ་མཁྱེན་མཁན་ཅིག་ཐེ་བེག་དང་ང་ཞུ་ཅེས་མེད། ཡིན་ནའང་ངས་བཤེས་སྤྲིང་པོ་ཉེ་རང་ང་ཞུས་ཏེ་སྟིང་ན་ཉེ་རང་ངི་ཨེ་ནི་ག་ཆོས་ཀྱི་གནས་ལུགས་འམ་ཡང་མེད་ན་ནི་ཉེ་རང་ངི་དེ་ནི་སྲིད་ཀྱི་བྱ་བ་ནང་དེ་ཚང་མ་ཧ་གོ་ཅེས་ལ་ཨེ་ནི་དངོས་པོའི་གནས་ལུགས་རྟོགས་ཅེས་ལ་ ཕན་ཐོགས་ཁེ་ཏེ་ན་བརྒྱ་ཆ་100་ཡོང་ཅེས་ཡོད་མོལ་ཏེ་ད་ག་ཁེ་ཏེ་ན་བདེན་པ་དེ་ནི་ཐུགས་བརྩེ་བས་ཀུན་ནས་བསླངས་ཏེ་འོ་ད་ང་ཏང་ཁེ་ཏེ་ན་སོང་པ་སང་ན་ད་དག་ས་དུས་ཁེ་ཏེ་ན་དངོས་སུ་གསུངས་ས་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་རང་གི་ཆོས་གྲོགས་ག་རྒྱལ་པོ་བདེ་སྤྱོད་བཟང་པོ་ལ་ཞུས་ན་ད་དག་ས་ང་ཏང་ཉན་ཙ་ན་ང་ཏང་ཅི་བསམ་བློ་འཁོར་དགོས་ས་ནོག་ཟེར་ན་འོ་ད་འདི་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ང་གསུངས་ཏོག་ཧ་ལ་བསམ་མཁན་ཅིག། ང་རང་རང་གསུངས་འདུག་ཧ་ལ་བསམ་མཁན་ཅིག། སོང་པ་སང་ན་ད་ང་ཏང་བདེན་པ་ང་ཨི་ཟུག་དེ་ནི་གོ་སྐབས་བཟང་པོ་ཞིག་དང་ང་རང་བདེན་པ་སྐྱེ་བ་སྔན་མ་བག་ཆགས་བཟང་པོ་ཞིག་ལས་བཟང་པོ་བསགས་མཁན་ཅིག་ད་ཨིན་ཀྱག། ཨི་ཟུག་ང་མགོན་པོ་ཀླུ་སྒྲུབ་ཀྱིས་དེ་ནི་དེ་རིང་ང་སང་བདེན་པ་དེ་ནི་དཔལ་ནཱ་ལེནྡྲའི་དེ་ནི་མཁས་པའི་པཎྜི་ཏ་ཡང་རྩེ་སངས་རྒྱས་གཉིས་པ་ཁོང་ཨི་ཟུག་ཆོས་ཟབ་མོ་ཞིག་གསུངས་ཏེ་དེ་གསུང་ཟབ་མོ་དེ་རིང་ངའི་ཉམས་ཆོག་ག་ཐོས་ཤེས་སི་གོ་སྐབས་ཅིག་ཐོབ། དེ་རིང་ང་དེ་སློབ་སྦྱོང་ཅོ་ཅེས་སི་གོ་སྐབས་ཅིག་ཐོབ། དེ་རིང་ང་དེ་ཐོས་བསམ་ཅོས་ཏེ་ངའི་སེམས་རྒྱུད་ལ་བག་ཆགས་བཟང་པོ་ཅིག་གོ་སྐབས་ཤིག་ཐོབ་བསམ་སྟེ་ང་ཏང་རང་ན་རང་བཀའ་དྲིན་བསམ་སྟེ་བདེན་པ་སྙིང་ཁུང་རུས་པའི་གཏིང་ན་དཔལ་མགོན་འཕགས་པ་ཀླུ་སྒྲུབ་པ་ངེ་རང་བདེན་པ་དད་པ་ཡིད་ཆེས་དང་ག་ན་བླ་མ་མཁྱེན། ཧ་ལེ་སངས་རྒྱས་མཁྱེན། ཉེ་རང་བཀའ་དྲིན་ལ་ཉེ་རང་དེ་རིང་ང་སང་ལོ་སྟོང་མང་པོའི་ཀ་ལ་སྟོང་གི་སྔན་ལ་ཨི་ཟུག་ཕྱག་དཔེ་ཟབ་མོ་ཞིག་སྐུ་ངལ་བར་དོ་བརྒྱབ་སྟེ་བརྩམས་མ་མཛད་དེ་འདི་དེ་རིང་འདི་བཞག་སྟེ་དེ་རིང་ང་སེམས་ལ་འགྱུར་བ་བཏང་ཅེས་ལ་ཕན་ཐོགས་རག། འདི་བཞག་སྟེ་དེ་རིང་ང་མི་ཚེ་འགྲོ་ལུགས་འགྲོ་སྟངས་ལ་ཕན་ཐོགས་རག། འདི་བཞག་སྟེ་དེ་རིང་ང་ངའི་རང་ཡང་ཕྲུ་གུ་དང་རང་ཡང་དེ་ནི་ནང་མི་ཚང་མ་ན་མཉམ་པོ་མཐུན་པོ་བདེ་མོ་བཅོས་ཏེ་འདུག་ཅེས་ལ་ཕན་ཐོགས་རག། འདི་བཞག་སྟེ་དེ་རིང་ང་ཡུལ་མི་ཁྱིམ་མཚེས་ནང་མཉམ་པོ་ཚང་མའི་ནང་མགོ་བཀྱགས་ཏེ་འགྲུལ་ཅེས་ལ་ཕན་ཐོགས་ཡོང་བ་ནོག། སོང་པ་སང་ན་བཀའ་དྲིན་ཤིན་ཏུ་ཆེ། དཔལ་མགོན་འཕགས་པ་ཀླུ་སྒྲུབ། དེ་ན་ཙོགས་ལ་རྒྱལ་པོ་བདེ་སྤྱོད་བཟང་པོའང་ཁེ་དང་བདེན་པ་ཁོ་ཆོས་ཀྱི་རྒྱལ་པོ་སོང་པ་སང་ན་ཁོང་གི་བཀའ་དྲིན་ལ་ཁོང་གཉིས་ཀྱི་བཀའ་དྲིན་ལ་ང་ཏང་ཁེ་དང་དེ་རིང་བཤེས་སྤྲིང་གི་ཕྱག་དཔེ་འོ་ལྟ་ཅེས་ཡོད་མཁན་ཅིག། དེ་ན་ཡང་བོད་ཀྱི་ལོ་ཙཱ་བ་དང་པཎྜི་ཏ་རྣམས་ཀྱིས་བདེན་པ་དེ་ནི་ང་ཏང་ལེགས་སྦྱར་རི་སྐད་ཡང་མེན་ན་སཾསྐྲྀཏ་རི་སྐད་ན་ང་ཏང་བོད་སྐད་ལ་བསྒྱུར་ཏེ་ང་ཏང་ལ་དྭགས་རང་ང་ཏང་རང་ངི་སྐད་དེ་ནང་ང་ཏང་ཨི་ཟུག་གོ་རྒྱུ་ཡོད་མཁན་ཅིག་ཨི་ཟུག་ཐོས་རྒྱུ་ཡོད་མཁན་ཅིག་ང་ཏང་སིལ་ན་ཤེས་ཤེས་ཤིག། དེ་མེན་ན་མ་དཀགས་པོ་ནོག་ལེ། དང་དེ་རིང་ང་ཏང་འཛམ་བུ་གླིང་ནང་གཟིགས་སང་སེམས་ཅན་ཙམ་ཞིག་འདུག། མི་ཙམ་ཞིག་འདུག། ཨི་ཟུག་སློབ་སྦྱོང་ཅོ་མཁན་ནི་མི་ཙམ་ཞིག་འདུག། ཧ་ལེ་ཨི་ཟུག་བསམ་བློ་བཟང་པོ་ཞིག་ནང་བཏང་སྟེ་བསམ་བློ་ང་སློབ་སྦྱོང་ཅོ་ཅེས་སི་འདོད་པ་ཡོད་མཁན་མི་ཙམ་ཞིག་འདུག། འོ་དེ་ཚང་མ་གཟིགས་ན་ང་ཏང་ཨི་ཟུག་གོ་སྐབས་པོ་ཁེ་དེ་ནང་བདེན་པ་ཐོབ་ཅེས་ལ་དཀགས་པོ་ཡིན་ནོག་ཟེར་མཁན་པོ་ང་ཏང་སེམས་གཏིང་ན་ག་ང་ཏང་ཁེ་དེ་ན་ཡིད་ཆེས་ཡོང་ཅེས་ཤིག་འདུག་ཧ་ལེ། སོང་པ་སང་ན་ད་དེ་རིང་ངས་མང་པོ་མི་ཞུ་བ་མདོར་བསྡུས་བཅོས་ཏེ་འོ་དེ་ནས་ཀ་ཚང་བོ་རིན་ངེད་ཅག་ཚང་མ་བདེ་མོ་བཅོས་ཏེ་གསན་ཏེ་བདེ་མོ་བཅོས་ཏེ་མཁྱེན་ཅེས་མཁྱེན་ཏེ་སྟིང་ན་ལག་ལེན་ནང་ཁྱོང་ཅེས་ལ་ག་ཁེ་དེ་ནང་བདེ་མོ་བཅོས་ཏེ་ཁྱོང་ཉན་ཅེས་ངའི་རེ་བའང་ཡིན་སྨོན་ལམའང་ཡིན། ངས་མ་ཞུ་བ་སང་སྔན་ལ་ཞག་དང་དེ་ནས་བདེན་པ་ང་ཏང་ང་རང་འདི་ཀ་ན་དག་ས་ཡི་ཀ་ན་འབྲེལ་བ་ཡོད་མཁན་ནི་མི་ཚང་མ་ལ་འདིར་བརྒྱུད་དེ་ངེད་ཅག་ཡང་དེ་ན་ཡང་མི་སུ་དང་སུ་ཞིག་ཡིན་ན་ཡང་ཕན་ཐོགས་ཡོང་ཞིག། བདེན་པ་ང་ཏང་དག་ས་ལས་བཟང་པོ་བསགས་ཅེས་ཤིག་དུས་ཚོད་ཅིག་ཡིན་ནོག། ག་ངེད་ཅག་གསན་མཁན་ངུན་ཡོད་མཁན་པོ་བཞེས་ཏེ་ང་དེ་རིང་འདི་ཀ་ན་ཞུ་ཅེས་སི་གོ་སྐབས་ཅིག་ཐོབ་པ་སང་ན་ང་ཏང་ཡང་ལས་བཟང་པོ་ཞིག་བསགས་ཅེས་སི་གོ་སྐབས་ཅིག་ཡིན་པ་སང་ན་ངེད་ཅག་བདེ་མོ་བཅོས་ཏེ་གསན་ན་མཛད་ཟེར་ཏེ་ཞུ་ཅེས་ཡིན། ཚང་མ་ལ་ཐུགས་རྗེ་ཆེ། བཀའ་དྲིན་ཆེ། ཇུ་ལེ།